ကဖွဲ့ထဲမှာဘ루မကျင်းတတ်တာဘ루မကျင်းတတ်တာဟဲ့ကောင်မလေးဘ루မကျင်းတတ်တာလေကိုဟုတ်ကျင်းတတ်ပါလေငါလှုပ်လိုက်လို့ငါသိပေါ်မယ်နော်မကျင်းတတ်ဘူးသူတော့မကျင်းတတ်ဘူးအားဖြင့်ပြိဿတွေမကျင်းတတ်တော့ကျင်းတတ်တယ်ဆိုင်းဆရာတွေမကျင်းတတ်တော့ကျင်းတတ်တယ်ဘာမှမကျင်းတတ်တော့ဟာကိုသိရောဟင်းတော့ခင်ဗျားကိုကျင်းတတ်တယ်ကျင်းတယ်ဗျာကျင်းတယ်လက်ပါတယ်သုံးပါမင်းကဘလို့မကျင်းတယ်တန်တာလင်းကိုမကျင်းတော့ဘူးကိုနဲ့ကတော့ကပဲမင်းကဘလို့မကျင်းတယ်ကတော့ကပဲခုနကလေတခင်းစိုးတွေအပေါက်လမ်းမတည့်ဘာလို့အခက်ကျွန်တော်ကြီးကံကကျွန်တော်သူ့မြစ်တက်ထားပြီးတော့ဟာမြစ်တက်တက်ဝင်ချိန်နေတယ်မင်းကလေးဟာဘာလဲလဲသူကျွန်တော်ကိုနည်းနည်းစိမ့်တာကနန်းနဲ့ပြစ်တယ်ဟာဟာကနန်းနဲ့ပြစ်တယ်ပြစ်တယ်နဲ့တန်းနဲ့ကနန်းနဲ့ပြစ်တယ်ဟာဒီကနန်းနဲ့ပြစ်တယ်မာဟာခလေးတွေကစားတဲ့သနာကြီးမင်းသမီးကမင်းကြောက်မလားဟာခလေးတွေကစားတာသူ့ဘာနဲ့ကျိုးတော်တော်မဖြစ်ဖြစ်လို့ဟာခလေးကစားတဲ့သနာလေးကမင်းကြောက်ခလေးကစားတဲ့သနာပဲမင်းသနာလေးကသိတာမဟုတ်ဘူးသူ့ဒီသနာနဲ့၆လက်မီသူ့ရှည်ဆိုမလို့ဟောခင်ဗျာကူညီပေးပါဘာမကြီးသနာကဒီမှာကိုသနာဆိုတော့ဘာမှမမီဘူးအေးအဲသနာတန်လေးနဲ့တူတာလေးတခုလုပ်ပေးကူညီပေးဟောကူညီပေးရမယ်ဟုတ်ပြီမင်းကဘာပြောမှာလဲကောင်မလေးကိုဟာကောင်မလေးကကျွန်တော်ကသနာတန်နဲ့ကြောက်ဟဲ့မော်လေးတော်တင်းကချစ်တယ်ဟဲ့ကိုကညင်းဆိုင်ဘာငါဘာလို့อ่ะခဏကြဲပြီးတာအချောက်ကြီးဘာဆိုရင်ငါကြဲပြီးတာအဲနှင်းငါတော့လိုက်ခဲ့ဟဲ့ကိုမလိုက်ဘူးမလိုက်ပြီးရင်ရော့ကြဲပြီးတာဟာရော့ဆိုပြီးပြီလေဩဒုံးလိုက်ခါလေမင်းတော့ကိုလိုက်ခဲ့မလိုက်နိုင်ဘူးလားမလိုက်ရင်ဒုံးဒုံးဒါပဲဩဟုတ်ပြီခဏလို့အဲ့လို三家三家都的嗯三百几好比哎呀比好比三家三家都也没错那没得的那边表宝贝黑灯的呢你有我吃的我先我们吃的包啊接地站我包就是接地站接地站要什么都哎包包包接地站那么我来吃那么两个人要都哎你这路不明白的好的好的看了这老板的我们嘿等等等等我们等等等等我们嘿别嘞别嘞别嘞等等等等走这个等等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 等ကျွန်တော်တန်တာလေးနဲ့တူမင်းနဲ့တန်တာလေးမဟုတ်မျက်လုံးချင်းတူမျက်လုံးချင်းတန်တာလေးနဲ့သွားတူခက်တန်တာလေးဘာလဲမင်းကိုငါချစ်တယ်ရှင်ဝင်လဲကျွန်မချစ်တယ်ဟာအဲ့ဒါလို့အရှင်မပြေလို့ဗောဟာဒီပြက်လာအရှင်မပြေလို့လိုရတယ်ကိစ္စအောင်မင်းလည်းမချစ်တယ်မချစ်တယ်ဘူးပြောမဟုတ်ကျွန်တော်အညာလွယ်ချက်ချင်းချစ်တာဟာအညာမလွယ်နဲ့မင်းအညာလွယ်မှာတန်တာလေးတန်တာလို့ခက်တန်တာလေးဘာလဲမင်းကိုငါချစ်တယ်မချစ်ဘူးဘာအာကျေပြီးတာအကျေပြီးတာဘာမင်းငါရှိတယ်မချစ်ဘူးဘာကျေပြီးတာအမင်းကန်းတော့လိုက်ခဲ့လိုက်မယ်အာမလိုက်ဘူးမင်းကမလိုက်မယ်နေစရာမရှိဘူးအာနေစရာမရှိဆိုဘုန်းကြီးသူစားကြောင်းနဲ့သွားနေသွားပူတယ်ပူတယ်မနေဘူးပြောမလိုက်ဘူးမင်းကန်းတော့လိုက်ခဲ့မလိုက်ဘူးပြောဟဲ့မင်းကန်းတော့လိုက်ခဲ့မလိုက်ဘူးမလိုက်ရောအေးအာပေါက်သွားပြီအဲ့ဒါငကိုပေါက်သူ့ငကိုပေါက်ကိုလာပြီးပြဿနာကျဟုတ်ပြီဘာသင်ဟိုငါချစ်တယ်ရှိ့ကိုညီမမချစ်နိုင်ဘူးဘာကျေသီးတာအဲဟောမလီမင်းပွဲပြီးရင်ငါနဲ့ကိုလိုက်ခဲ့ရှင်းတော့ကိုညီမမလိုက်နိုင်ဘူးမလိုက်နိုင်ရော့ဒုအဲဘာဒံရော့ဒုအလေးကျင်ဘာဒုံရော့တံအဲဘာဒံရော့ဒုဘာဆိုရင်ကျေသီးတာအဲရော့ဆိုရင်ဒုံဒုဟုတ်ပြီငါမေ့တတ်တယ်အဲလေးကျင်ဘာဆိုရင်ကျေသီးတာရောက်ဆိုရင်တော့လေ့ကျင့်ပြီးဆင်းရဲဆောင်နော်ဟာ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 တန်တာလင်းဟာလေမင်းကို
งาฉิดิฉิไหนป้าป้าบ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 ้าไอ้พี่เลยมาดูไม่กันหรอกจริงจริงเออตอนนั้นเนี่ยยกนี่ซีรีส์เนี่ยก็ไม่เข้าหรอกวงนี้อ๋อไม่มีนานนี่ท่านนี่อ๋ออ๋อคือวันนี้เปล่านะพี่นี่ตอนนั้นเนี่ยมาเออเจริญาพอเจริญาเจริญาไม่ดีหรอกยอดตัวเองโดดมาจริงๆไม่เปล่าเลยนะครับนะแก้ไขเออแก้ไขเนาะเออครับเอาไม่ได้มีเปล่านะแก้ไขเดี๋ยวโอเคแก้ไขนะพี่เออฮ่าเฮ้ยว่าแกแค่นู่นเมียนับว่าแกแค่สุดขมิ้นสาลิงอะไรบ้างล่ะเมียแกแค่สุดรู้ที่ได้รู้ขมิ้นรู้ที่ว่าแกแค่สุดจะได้หนาวท่าเลยก็จีนเนี่ยลงนี่มาโอ้ไม่เป็นไม่เป็นเสียกว่าเหมือนเนาะไม่เลยกูเพิ่งแกเป็ดลูจีเพิ่งเนี่ยแกก็ดูนับวันนี้งาแกแกไอ้หนูหมูจนน่ะญาณาอูจีบาอ๋อนี่เพิ่งไม่จีบาแลอ๋อญาณาจีญาณาจีครับพี่ฮ่าๆๆเฮ็ดตันน่ะนี่ฮ่าๆๆอีมาแล้วล่ะนี่นี่อีมาตันน่ะนี่อ๋อเออบาบิล่ะดิเนี่ยแม่นาจี้ซูฮ่าแม่นยิ่งเนี่ยตะแกเปียวล่ะเปียพ่อแม่เนี่ยขะเนี่ยดีโอแม่นาอีลาละกูดิแม่นาจี้ซูงาแม่นาจี้ไม่รู้นอกกว่านี่พี่รอขะเนี่ยแม่นนี่ตะแกจี้อะยิ่งจี้อะยิ่งจี้จนเอาอะยิ่งเฉยจี้โอเคโอเคอะยิ่งจี้อ่ะอะยิ่งจี้ฮ่าๆๆฮ่าๆๆบาจี้นี่แม่นาดูเนี่ยอะยิ่งจี้ซูดีใหญ่หมูญแน่ใหญ่ญแน่แกติจาแก้ขับบ่นอกกว่านี่พะหนองนี่อ๋อพะหนองนี่เอาดิเอาไปเอาดิเอ้าตีบ่ดีฮ่าเนี่ยพะหนองนี่สูพะหนองนี่สูนอกกว่านี่จนมันลุกได้ใหญ่เฉยจี้บีนอกกว่านี่ทิศตันตันนี่เฮ้ยนี่มันชื่อเนี่ยไม่ชื่อไหนบ่าวก็เจดีดาแม่มาซุถ้ามาเจดีปะไปมั้ยเจดีเล็กกันเปียเอาดิหาไม่ได้เนาะโอเคฮ่าๆๆเฮ้ยตันตันนี่เมื่อกาชิดิชินายูป้าชัยฮะเจดีย์แล้วมาซุเชชัยเออเจดีย์แล้วเจดีย์เฮ้ยกำนี่เมื่อกาชิดิชินายูป้าเจดีย์แล้วนี่งั้นจะไล่ใครไล่นายกูเอาเลยโยคุณโนพี่ตาตรงปิดเลยย่อตัวปิดดอกปิดเหมือนมาตู้เมียนาเลยตะนาเตียเลยอ๋อใช่มั้ยจ๊ะนี่บ่ได้เปียปิดไอ้ซะมาย่อเออไอ้ตัวโหลจีนน่ะน้าเลยด่าမျိုးไม่ลงเลยอ๋ออ๋ออ๋อคุณอ๋อบลูพี่ตาเลยกูไม่รู้บลูพี่ตาเลยไม่ใช่หรอกบ้าบ้าเลยเจอเนี่ยแหละบ้าๆเลยกูมาเปี่ยวเลยเล่นเนี่ยกูไม่ยอมไม่ตีลุ้มมีลุ้มมันมันเนี่ยเนี่ยริมากูบ้าพี่เลยเปี่ยวอ่ะอ๋อบลูบลูพี่ตาเลยเฮ้ยบลูพี่ตาเนี่ยกูไม่คิดกูจะรู้กูก็ดูเตยังจันน่ะเสร็จทีมาพี่ๆๆตะนะเก่งเนาะตะนะนี่ကိုကြီးကတော့ဒီကျိုးမကြောင်ခင်တော့ပါဘူး။ဒီတောင်ကိုမကြော်နိုင်တော့ပါဘူး။အေးအေးမင်းတို့ကြော်နေနိုင်ပါ့။ဟမ်။အခုမမလေးရဲ့ကြောင်တော့မှာပါပြီ။ဟုတ်ကဲ့။အဲ့တော့ဒီကောမှာမကုန်ကြအပြင်တောင်ကောမှာသူပြပြရဲ့သူတောင်းနေတဲ့ကိုစိန်တို့ကိုအပြေပါလေစိန်ဝေး။အေးငါကတော့ငါ့ကိုတောင်းတော့ရပါ့။တောင်းတော့ပါမလား။အားလုံးလုပ်ခဲ့ခဲ့ပါ။အာเนี่ยเมียโดนเจ้าญาณน่ะแกไอ้ย่ามาซ้อนเลยมาดิช่วยดาบ่ลาๆๆๆกูสิยุ้ยอะมันเตยเร็วล่ะกูน่ะเตยซ้อนนี่บ่ล่ะกินโดดเสียแล้วเสร็จก็ถอดดิงาพ้องมาเปลี่ยนวนมาเลยครับเอาพี่ก็เปลี่ยนวนน่ะดาตันน่ะนี่ก็ตื่นนี่ซะบ่ฮู้อ๋อเนี่ยบ่มาตานสิดีล่ะโอเคตันน่ะนี่ล่ะดูว่าละอุตองเนี่ยคลีลิลูกหอยเนี่ยครับครับคลีลิลูกคลีลิลูกที่ชื่อคลีลิลู
ไม่ใช่บาเลยเนาะไม่ใช่บาหูพี่ๆมาย้ายบาเลยมาเลยบาเลยไอ้บาไอ้บาต้องมาใหม่เหรอไอ้บาไม่ย้ายบาหูนี่ใช่บาเนาะเอ้ยโตโลเก้เก้เอ้ยอ่าเจ้าก็ชอบไม่รู้เฮ้ยไม่ใช่หรอกมันไม่รู้หรอกอ่ะมันเล่มันได้ไหนรู้หรอว่าด้วยมันปาดีแท้มาที่มาตาสักครั้งอย่างตรง ไม่ใช่ไม่ใช่ไม่รู้ด้วยแกเนาะโอเคเป็นอีกแบบเลยอ่ะอีกอยู่นี่จะอยู่ตรงนี้อยู่อามาโกได้ไหมเราดูมาดูเนี่ยทุกสิ่งทุกอย่างไม่ใช่เราดูดูแกเลยว่าแกเปลี่ยนยาไปดูด้านนั้นเลยอ่า ลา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 โอเคโอเคเป็นมาเลยจ้าเจียร์อะไรใส่ดอกมะกอกเป็นมาขามิกาเอ้ยบอช่วยเราตอนนี้เราช่วยอยู่กันยังขามิกาจะมาว่าตอนนี้เราเป็นมาเนี่ยไม่รู้มาพี่มาใส่เดี๋ยวก็ใส่ลูลูเจ้ามาบอกช่วยช่วยเบาเนี่ยยังไงกี่เราเก็บกันเยอะเลยสิลากาเบียร์ละบ้าเก็บเบียร์ละบ้า ไม่ได้เป็นมันก็ไม่ได้เนาะแต่มีเลยถ้าก็เป็นมันเราเป็นมันก็เป็นยาเราเป็นมันยกเชียร์เดียวสาวนาจ้าเราเนี่ยตีดีเย็นเย็นเลี้ยงสุดตัวยกเชียร์เมียนมีเลี้ยงสุดยกสาวจี้อ่ะมาเป็นมันเมาเนาะเป็นมันเป็นมันเมาเดี๋ยวสาวไปไหนเนี่ยมาได้ไอ้ท่านพี่โอ้งาตาลีพงจาวเมียนาดินเนี่ยลูกแต่ตาพงจาวเป็นเมียนาพี่เมย์เขาบอกว่าเล่นมันจริงเนี่ยเมียเขาเบี้ยวเลยนะนักข่าวโมเนี่ยพงจาวเนาะฮัลโหล ตมีเนี่ยตมีอีกด้านเนี่ยเนาะอ้าวเดี๋ยวเราเช็คด้วยเลยครั้งนี้ไอ้มาดูว่าย่องมาแล้วตมีอ่ะใส่ปูดาทีนั้นมันไม่ได้ยะอ๋อมองๆอ๋อมองๆเห็นไหมย่องนี่บาลีมองเองเห็นไหมย่องนี่บาลีมองเองอยู่เลยย่ะนะอยู่เลยย่ะนะเอ๊ะอืมบาลีเนาะไอ้ที่มาแล้วโอเคมองๆเห็นไหมย่องนี่บาลีอยู่เลยย่ะนะเอ๊ะดาวิด อันนี้ใช่ไหมเมียนาเมียนชาวลาเมียนชาวลาไปแล้วมองยุ่งแล้วบาลีขี้ถูกไหมเอากันนี่ไปดูไปนี่ก็ชิดดูโว้ขึ้นมาเจ้าแม่เนี่ยกูเพ่ไปเลยเนาะเอามาเลี้ยวเอาเด็ดอันนั้นเลี้ยวจะต้องเพ่มาเอาเด็ดเบียร์ยังไงเนี่ยมาไอ้ตัวแม่เพ่กันยังตัวอีกว่าย้ายได้ดีหรอกว่ากูเสียจูดาลีงั้นพันนี้ไปเล่าตัวอีกว่าเอาละตอนนั้นเลี้ยงได้ดีหรอกชิดดูมีอะไรขั้นไอ้มาเมียอ่ะเอากันนี่มองยุ่งแล้วบาลีขี้ เอ้ยดาวน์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 เอ้
ตมี้ได้ตมี้เล่นน่ะเมียปั้นนี่หลู่ละหลู่เมนมี้เลียปั้นเมียมองมองเนี่ยปั้นเนี่ยตมี้จ้าบัวนี่พี่รอไอ้น้องเด้บัวเนี่ยเมียบัวกูเปียงลงพี่ก็มาไอ้น้องเอ๊ะไปชิมเปียวสีบัวเอ๊ะชิมเปียวหลู่เลยไอ้น้องเมียตะเปียเดียวมางวยช่าได้ตะโบเนี่ยเน่แซ่มาตั้วพี่จောက်จู้ล่ะเนาะโหเน่แซ่มาสีบัวตั้วช่าเมเขาวุ้ยตั้วเมน่ะเมียมองมองตัวปั้นมัดท่าเนาะมองมองตัวปั้นเอ้โหกูตั้วเขาวุ้ยตั้ว
တမီးလေးကအဲ့ဒီမှာတမီးကချစ်သူကဝေးဝေးရောက်သွားတော့အလွန်တယ်လေးဖြစ်မယ်ပြတမီးမှာနှလုံးရှိလားဘာနှလုံးလဲဗျာဟာနှလုံးဆိုနှလုံးရောကားဘူးလားဟာအော်မလေးမှာဟာရှိနဲကျွန်တော်မှာဘူးသွားရှိတယ်လက်ကြီးဟဲ့ကောင်ဘာလီပြောရဘာဟတ်နေဘူးအဲ့ဒါပြောတာမဟုတ်ဘူးနှလုံးရောကားဟတ်ကိုပြောတာတမီးမှာဟတ်ရှိတယ်နှလုံးပြောရင်းနဲ့ခြေထဲမှာထိကြိုက်ပြီးတော့လဲကြသွားမှမလို့ဟတ်ဆိုတဲ့နှလုံးရောကားလေးကိုအမွေပေးထားရတယ်ဒါတိုက်တိုင်ပညာသားနော်အဲ့ဒါသမီးလေးကဝေးနာတယ်ဘာလဲဟောဟေးဒီမှာမင်းသားတည်းလဲရှိသေးတယ်ဩရုပ်ဆိုမင်းသားဖြစ်နေမင်းသားဖြစ်နေလားပစံစုသားနော်ငါကိုအောင်ဖြုံးပေးမယ်တန်တိုင်းအဲ့မနီမိကျင်မိကြီးမိဘနေနဲ့မင်းကိုမင်းသားအဖြစ်ငါမြောက်သားမှာနော်အဲ့မနီသမီးလေးသမီးလေးမင်းသားလေးကိုညှိုးခဲ့ထားဟဲ့ကောင်နောက်ဆုံးနာမကန်နဲ့မင်းဝေးဝေးနေနေချက်မှာသူကကြောက်ဒုက္ခထားတော့ဒီနားရောက်လာသေးတယ်။ဘာကောင်လဲမင်း။မင်းပြောတာကနားမလည်ငါမင်းသားလဲလိုက်မှာနော်။ဟဲ့ကောင်ဟဲ့ကောင်နေပါဦး။နေပါဦးခိုင်းနေပါမင်းသားလဲမယ်ပြောတာလဲမယ်လို့ပြောသေးတာမဟုတ်ဘူး။လဲလိုက်မှာလို့ပဲပြောတာခိုင်းနေ။နော်မင်းသားထဲမှာမျက်စိတောင်းတာမပေါ့ဘူး။မျက်လုံးကတိုင်းပွဲတစ်လုံးဖန်တစ်လုံးမင်းသားအဖြစ်ရှင်သေးတယ်ဘယ်လိုလုပ်ဟုတ်ခဲ့တယ်။ကတိမီးလေးမင်းသားကြီးညှိုးငင်ထားပြီးတော့ဩမောင်မောင်ပြော။ဩမောင်မောင်။တပြည့်တရွာကိုငွေရှာသွားတဲ့မောင်ရဲ့။တပြည့်တရွာကိုငွေရှာသွားတဲ့မောင်ရဲ့။ငွေရှာသွားတဲ့မောင်ရဲ့။ငွေရှာသွားတဲ့မောင်ရဲ့။ရှာလိုက်တာ။ရှာလိုက်တာ။ဟောနောက်ဆုံးမင်းတို့မျက်နှာမကြည့်ရင်ဘူးဆိုပြောနေ။မင်းဒေဇက်မှာဆိုတော့မင်းကမင်းသားလဲလိုက်တော့မယ်နော်။ဟဲ့ကမင်းကြီးကြီးနေမင်းသားလဲမယ်ဆိုမင်းနဲ့လဲမယ်ပြောတာဟိုငါနဲ့လဲမယ်လို့ပြောတာနော်မင်းရှိမှငါကြောက်လို့ရှိခိုင်းနေပတ်စံစုကိုနော်မျက်လုံးတည့်အောင်ကြိုးစားတပြည့်တရားဝေရှာသွားတဲ့မောင်ရင်တပြည့်တရားဝေရှာသွားတဲ့မောင်ရင်ကြာလိုက်တာကြာလိုက်တာကြာလိုက်တာအခုလောက်ဆိုရင်အခုလောက်ဆိုရင်မောင်တယောက်ဟာမောင်တယောက်ဟာနေဆက်မှာနေဆက်မှာဆင်းနှင်းလို့ပဲသိပလားဆင်းနှင်းလို့ပဲသိပလားကြားကြိုက်လို့ပဲသိပလားကြားကြိုက်လို့ပဲသိပလားမွေဝေးအောင်80လောက်ကြိုက်လို့သိပလားမွေဝေးအောင်80ကြိုက်လို့ပဲသိပလားသိပြီနဲ့တူပါတယ်သိပြီနဲ့တူပါတယ်ရင်ကြီးတုံလိုက်တာလေးရှင်ကြီးတုံလိုက်တာပန်းရည်လေးမောလာပြီပန်းရည်လေးမောလာပြီပန်းရည်လေးတုံလာပြီပန်းရည်လေးတုံလာပြီထိုင်ကြတနေ့တစ်ခိုင်းမူးတယ်မူးတယ်မူးတယ်အဲ့မှာဒီကပြေးပြီးလုံးလုံးอ่ะမရလုံးပွေရမယ်မလို့မလို့လုံးပြီးတော့ပွေရမယ်မလို့ဘူးငါမခိုင်းမင်းဘာလို့နောက်ဆုံးမင်းမင်းသားတော့လဲပလိုက်တော့မယ်နော်ဟဲ့ကောင်မင်းမပါဘူးဘယ်တော့ပြောပြောစိတ်မလျှော့ဘူးထိုင်နေတာမှာမင်းဘယ်လိုဖြစ်နေလဲမင်းကိုလုပ်စီစဉ်ပေးမယ်နော်မင်းရွှေဘောလုံးနဲ့မင်းကိုတွေ့ပေးမယ်ခဏလေးနေကုံသွားမှအေးမယ်ကောင်ငွေရလေးရှိမင်းကောင်မလေးလဲကြသွားတဲ့အချိန်မှာမင်းအဲ့ဒီကနေပြီးတော့မင်းအောင်လာပဲအမေကြောက်သူတာကြောက်အောင်လာလေဘာလို့မင်းဘာအောင်လာလဲမင်းကမင်းဘာအောင်ခြင်းလို့လဲမင်းကမင်းအောင်ဦးစိန်ရိုးလားမင်းနေစကားအောင်တယ်အောင်တယ်လိုက်အဲကြောက်အောင်လားမင်းနှလုံးအောင်လားနှလုံးဆိုလေရပါလေကြောက်ကနှလုံးတစ်လုံးကမင်္ဂလာဆောင်ဖို့တစ်လုံးကတစ်သက်လုံးစားဖို့အဲကြောက်အောင်နီးကြောက်အောင်နီးဝါထားပြီးအောင်ယူကဲအောင်တော့ဘယ်လိုလုပ်မလဲဟာကြောက်အောင်သာပျော်ရမှာပေါ့ကွာမင်းစိတ်ချမ်းသာလားကြောက်အောင်နီးကွာကြောက်အောင်နီးကွာပျော်ပြီကွာကဲပျော်စမ်းဟာဟောပျော်ပါဆိုမှပဲလင်ငန်းတိုင်ပြောပါဆိုဘာဖြစ်တာလဲအယူကြီးကြဘာဖြစ်တာလဲဒီလိုပြောမှမဟုတ်ဘူးလေကြောက်တယ်အောင်တော့ချမ်းသာတယ်တထင်းဖြစ်တယ်တမာရီပြောလေးပြောပါမင်းတက်ကြီးပြောပါဘယ်နဲ့အယူကြီးလေဖြတ်တယ်လို့ဖြစ်ပြောမင်းတက်ကြီးပြောသွားပြီပြုံးတာနှကန်းဝင်နှရွက်နဲ့ထီအောင်ပြုံးစောက်ကုန်ပြုံးပြီးရောက်လာတယ်ကောင်မလေးကိုတွေ့ပြီဘာလို့မလဲဟာချင်းရမယ်မင်းသားဆိုတာဟောဒီပျော်ပြီလာတဲ့ကောင်မလေးလဲနေတာတွေ့တော့မျက်နှာပြောင်းသွားမယ်အားတင်းတဲ့မျက်နှာတို့တွေ့ပြီဟောမျက်နှာကိုမိကြီးမှန်သွားရပါရဲ့ဘယ်လိုဖြစ်တာလဲမင်းကဘာဖြစ်တာလဲအဲ့ဒါကြီးကအဲ့လိုမဟုတ်ဘူးလေ
那俺这个进来，这个来了，俺我出这进路喊路的了，是不是？苏三的进来的进来，边毛五天的边小，哎，小丁的，小哪里？刚来的，刚来的，哎，进来的，哈，明儿的边小，边进小小来进来，小丁面的，小小来进来，小丁面的，他家面哪里有进来的？后头没了，说进来的，好，我哪里哪里？ 小弟们，来来来来，对比，俺这说的，小弟们，小来进来，娘的小的，那慢慢的小，小来进来，别的，呀，下边，哎，我跟我的哈，这个连的也把那个的，哎呀，我要就位，我也没说，我没提也没干耶，提都没有，老弟，没呀，我哪有提都没呀，不，喏，每个连的提连的，我不会拍这出来啊，啊，婚姻他妈提多没？ 哎，这张老光的，都得掏不开了。哎，咋还没听呢？哎，没听呢，龙王没听没有呢？没听没有？听，龙王没听。哎，好，那么你过来，办。办。啊，办。这面哪有他办上啊？给。办说。你咱说一下，我这哪能连的呀？可有哪能给说嘛不？办。 这个我来敲敲，棒！棒！棒！那看来敲一敲，棒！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 哎，那个我来溜溜，比较大嘞，毛巾比较毛毛，电哪里的呢？电哪里的呢？ 来呀！大伯，半夜。来呀！半夜。俺老高妹妹看老妈比毛爷。俺老高妹妹看老妈比毛爷。哎呦妈！来多少？爸爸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 
ဘလို့လည်းဒီညာပဲပြန်ပြန်ရောက်ငါပန်းပေးတာဟာမတည်ရွှေကြောင့်
ဟာတော့ကြီးရှိတယ်